କିଏ କେତେଟା ଟୁଲିବ, ଚଲ। ଇଟା କରିଁ। ଏବେ ସେ କଥା ମୋର୍ ଟୁଲି ହଁ, ସେ କଥା ମୋର୍ ଟୁଲି ହଁ। ସବେ ତିନି ଲୋକ ବସି ପୁରା। ଆଉ ସବୁ ଟୁଲି ଗୁଟେ ଗୁଟେ। କାହାଲା ବେଶୀ ହୋଇ? ହେଁ, କିଏ ଜଲଦି ସାରି, ଡାଲ୍ ଭାଗ କରି ଦିଆଯାଏ। ଦେଖ, ତୋର ଏତ୍କି ଡାଲ୍, ତୋର ଏତ୍କି ଡାଲ୍, ତୋର ଏତ୍କି ଡାଲ୍। କାହା ପିଅ ଥସ୍ ମାଉସୀ? ହେଁ? କାଲା ପିଅ ଥସ୍? ସେ ଖାଇକେ ଲାଇକ୍ ପାଇଲା, ଲାନି ପିବେ ହେଲେ। ଓହୋ। ପେଟ୍ କେନ୍ତା ଥଣ୍ଡା ରହି? ପେଟ୍ ଥଣ୍ଡା ଲାଗି ନା। ଇ ବା, ମାମି କେଲା ତ ପୁରା ପୁରା ଛା ହେଇଗସି ରେ ବା। ମୋର୍ ଲାଗି ସଫା କରିଦେ, ହଁ। ଦେଖା। ତୋ ତି ଖଦର ଆହେ ନ ଦେ। ଖଦର ପିଅ ଥର। ଧୀରେ ଧୀରେ ପି, ନେ ହଟକବେ। କରି। ହଁ। ହଁ, ଦେଖା। ଦାଦା ଖାଲେ ଲଟକି ସେନ। ତରା ତରା। ଏତ୍କିଲା ରହତେ ନନି, ପୁରା ଖାଇଦେବେ ଯେ ଆଉ। ଚାଟି ମକରା କାଏ ଖାଇ? ଚାଟି ମକରା ଲାଗି ଟିକେ ଛାଡ଼ ଦେତେ। ଅଇଁଠା ରାନୀ ଦେନ ଆଗରୁ ଛାଡ଼ବେ। ହଁ, ଇସ୍।